ບາຍດີທ່ານຜູ້ຊົມ ມື້ນີ້ເຮົາກະມາສົ່ງສາວແມງປໍຄືເກົ່າເນາະທ່ານຜູ້ຊົມ. ເສຍດາຍບໍ່ໄດ້ຖ່າຍຕອນນັ່ງລົດໃຫ້ທ່ານຜູ້ຊົມເບິ່ງເນາະ. ຕອນນີ້ເຮົາກະຢູ່ທີ່ໝໍຊິດເປັນທີ່ຮຽບຮ້ອຍແລ້ວເນາະທ່ານຜູ້ຊົມ. ນັ່ງຢູ່ທ່ານຜູ້ຊົມ ລໍນ້ອງສາວມາເນາະ. ນ້ອງສາວບໍ່ທັນມາເທື່ອ. ຕອນນີ້ກະ ໂອ້ ເວລາຈັກໂມງແລ້ວນີ້? ທຸ່ມ 18 ນາທີເນາະ ຍັງບໍ່ທັນມາຢູ່ເນາະທ່ານຜູ້ຊົມ. ນີ້ບັນຍາກາດທາງນະ. ອ້າວ ສະບາຍດີທ່ານຜູ້ຊົມແດ່. ອັນນີ້ກໍນ້ອງສາວຄືກັນເນາະ ມາຫຼາຍຄົນເລີຍທີດຽວແຫຼະ. ຍັງບໍ່ທັນໄດ້ຊື້ຕົວຢູ່ທ່ານຜູ້ຊົມ. ນີ້ເນາະ ອັນນີ້ເປັນຂອງເພິ່ນ ຂອງສາວແມງປໍ ໜຶ່ງສອບ ສອງສອບ. ອັນນີ້ກໍເປັນຂອງທີ່ຊິຝາກນ້ອງເມືອແຫຼະເນາະ ຂອງສາວລາວເອງເນາະ ຂອງຫ້ວຍຍາງພາແຊບເນາະ. ນີ້ເນາະ ຊື່ເຊັ່ນຫ້ວຍຍາງວ່າຊັ້ນ ທ່ານຜູ້ຊົມເອີຍ. ອັນນີ້ກໍເປັນພວກຂະໜົມເຂົ້າຕົ້ມຫັ້ນແຫຼະເນາະ ທີ່ພະອາຈານເພິ່ນໃຫ້ໄປແຈກເດັກນ້ອຍແຫຼະທ່ານຜູ້ຊົມ. ເຮົາກໍຈັດໃສ່ຖົງຮຽບຮ້ອຍ ເພື່ອຊິເອົາໄປແຈກເດັກນ້ອຍເນາະ. ຈັກເພິ່ນຊື່ພະອາຈານຫຍັງແຫຼະ ກະຈຳບໍ່ໄດ້ຄືກັນເນາະ ລືມຊື່ເດີ ຕ້ອງຂໍໂທດຂໍອະໄພຫຼາຍໆເດີ. ນ້ອງສາວຜູ້ຂ້າຈັກຊິມາຈັກໂມງເນາະ. ສາວແມງປໍ ຫັນໜ້າມາແດ່. ສະບາຍດີ. ໂອ້ຍ ຊິເມືອປະກັນແລ້ວເນາະ ຊິກັບບ້ານປະແລ້ວເດີພໍ່ແມ່ພີ່ນ້ອງ. ຊິກັບບ້ານໄປເຮັດນາແລ້ວ. ເຖິງຄືເກົ່າ ຄິດຮອດຄິດເຖິງຄືເກົ່າເພິ່ນວ່າ. ຢ່າຟ້າວລືມເດີ ເດືອນໜຶ່ງດຽວລົງມາພໍ້ກັນໃໝ່. ຢ່າຟ້າວລືມເດີທ່ານຜູ້ຊົມ ເດືອນໜຶ່ງມາເຈີກັນໃໝ່ເພິ່ນວ່າ. ເພິ່ນຊິໄປສູ້ງານໄດ໋ນີ້ ຫຼັງຈາກສູ້ງານຢູ່ ກທມ ແລ້ວເພິ່ນກໍຊິໄປສູ້ງານຢູ່ໄຮ່ຢູ່ນາຄືເກົ່າເນາະ. ຫຼັງຈາກເພິ່ນກັບມາ ຖ້າເບິ່ງເດີ ຊິອັບເດດວ່າເພິ່ນຊິກັບມາມື້ໃດ ດຽວຊິອັບເດດໃຫ້ເບິ່ງ. ຖ້າເພິ່ນມາມື້ໃດກໍຊິເຫັນວ່ານີ້ ຕອນເມືອເດ້ທ່ານຜູ້ຊົມ ງາມ ງາມຕອນເມືອເດ້. ບັດຕອນມາເດີ ຖ້າເບິ່ງເດີ ຊິເປັນແນວໃດເດີ. ລໍ ຍັງລໍເພື່ອນຢູ່ຄ່ະ. ຈ້າ ສປປ ນີ້ເນາະ ບັນຍາກາດພາຍໃນໝໍຊິດເນາະທ່ານຜູ້ຊົມ. ສປປ ຂ້ອຍຈະໄປ ສປປ ເຈົ້າຊິໄປ ສປປ ນຳຂ້ອຍບໍ່? ເອົານະ ນີ້ເນາະ ຄົນກະ ອັນນີ້ມັນຈະຢູ່ຂ້າງລ່າງເນາະທ່ານຜູ້ຊົມ ບໍ່ໄດ້ຢູ່ຂ້າງບົນເນາະ. ລືມບອກໃຫ້ເຂົາຂຶ້ນຊັ້ນສອງເນາະ ກໍເລີຍແບບໄດ້ຢູ່ຂ້າງລ່າງນະທ່ານຜູ້ຊົມ. ໂຫດຮ້າຍອີ່ຫຼີເດ້ມື້ນີ້ນະ. ປົກກະຕິແທັກຊີກໍຊິຖາມ ຖາມ ໂອ້ຍ ມື້ນີ້ນັ່ງລົດເປັນແນວຮ້າຍເນາະທ່ານຜູ້ຊົມ. ຜະອືດຜະອົມຄືຊິອ້ວກຈັ່ງໃດບຸ ຄືວ່າບໍ່ໄດ້ນັ່ງແທັກຊີແຕ່ດົນເນາະ. ປົກກະຕິກໍຊິມັກນັ່ງແຕ່ສາມລໍ້ຫຼາຍທີ່ສຸດເນາະ ກໍເລີຍແບບເປັນຜະອືດຜະອົມເນາະ. ອ້າວ ຖ່າຍເອົາຜູ້ສາວຫຼາຍໆ ຫຼັງຈາກຊິບໍ່ໄດ້ເຫັນໜ້າເພິ່ນເປັນເດືອນເນາະ. ເອົາເພິ່ນໜັກໆເລີຍມື້ນີ້ຫາ ເອົາເພິ່ນໜັກໆວ່າຊັ້ນ. ຈັ່ງວ່າເພິ່ນມັກໃສ່ເສື້ອສີດຳເດ້ ມີຄົນຖາມມາວ່າ ຊິເອົາອີກບໍ່ເສື້ອສີດຳວ່າ ສາວແມງປໍວ່າຊັ້ນ. ສາວແມງປໍກໍຕອບນະແມ່ ບໍ່ປະຕິເສດເລີຍ ບໍ່ປະຕິເສດ ຢ້ານແຕ່ບໍ່ໄດ້ແມ່ນບໍ່? ນັ້ນ ວ່າແລ້ວ ຢ້ານແຕ່ບໍ່ໄດ້ເດີ ສຳລັບຜູ້ໃດ ຄັນຊິປະຕິເສດກໍເສຍນ້ຳໃຈເນາະ. ຟ້າວສົ່ງມາໂລດ ຟ້າວສົ່ງມາໂລດ ເພິ່ນວ່າ. ມື້ໃດເດ້ນ້ອງສາວຜູ້ຂ້າຊິມາເນາະ ປານນີ້ອອກຈາກບ່ອນແລ້ວບໍ່ນໍ? ໄປເມືອ ຖ່າຍຮູບ ອັນນີ້ກໍຊິເມືອນຳເຂົາແລ້ວເນາະ. ອັນນີ້ຄືການແອບຖ່າຍຮູບເນາະທ່ານຜູ້ຊົມ ເບື້ອງຫຼັງ ເບື້ອງຫຼັງກໍຊິມີການຕຸ້ມໆ ແຕ່ວ່າສາມເວລາ ສາມເວລາ. ໂອ້ຍ ຕາຍແລ້ວອັນນີ້. ເບື້ອງຫຼັງຕອນຊິກັບບ້ານເນາະ ກະມີການ ກະມີການແອບກັນເກີດຂຶ້ນເນາະທ່ານຜູ້ຊົມ. ຂ້ອຍເຫັນນີ້ຂ້ອຍກໍຢາກກັບ ຢາກກັບແຫຼະ ຢາກກັບນຳເຂົາເນາະ. ເສຍດາຍເນາະທ່ານຜູ້ຊົມ ເຮືອນບໍ່ທັນໄດ້ແລ້ວເນາະ ຄວາມຝັນບໍ່ທັນໄດ້ເປັນຈິງ ກໍເລີຍບໍ່ໄດ້ກັບ. ຢູ່ ກທມ ບໍ່ແມ່ນວ່າບໍ່ມ່ວນເດ້ທ່ານຜູ້ຊົມ ມ່ວນຄືກັນເນາະ ແຕ່ວ່າມັນກໍມ່ວນໄປຄົນລະແບບເນາະ. ບ້ານເຮົາມັນຊິເປັນແບບທົ່ງໄຮ່ທົ່ງນາ ແບບອາກາດກໍບໍລິສຸດເນາະ ກະຄິດຮອດບ້ານເປັນທຳມະດາ ເວລາເຫັນໝູ່ກັບເນາະທ່ານຜູ້ຊົມເນາະ. ຈັກມື້ໃດເດ້ຊິເປັນມື້ຂອງຂ້ອຍເນາະ. ຕອນນີ້ເຮົາກໍຍັງລໍຄືເກົ່າເນາະ ຈັກຍາມໃດນາງງາມເພິ່ນຊິມາເນາະ. 20 ກວ່າມື້ທ່ານຜູ້ຊົມ ຈັກຊາວເທົ່າໃດມື້ແຫຼະ ເພິ່ນຊິມາ ເພິ່ນມາເຮັດງານນະເນາະ. ແລ້ວກໍເມືອຄືເກົ່າ ຄືວ່າແຫຼະເນາະ ຄົນບໍ່ເຄີຍມາເຮັດງານຢູ່ ກທມ ຫັ້ນນະ ມາບໍ່ຈັກມື້ກໍຢາກເມືອຄືເກົ່າ. ຕອນນີ້ເຮົາໄດ້ແຕ່ລໍ ແລ້ວກໍລໍ ລໍຢ່າງດຽວ. ເບື້ອງຫຼັງການນັ່ງລໍ ສ່ອງຫາອະໄລ ກິ່ນອອກແລ້ວ ບໍ່ທັນວ່າຊິໄດ້ ສ່ອງຫາອະໄລ ປາໝຶກ ກິ່ນປາໝຶກສົ່ງກິ່ນ ພຸ້ນເນາະ ແຕ່ລະຄົນ ບ່າວລາວ ບ່າວລາວສະຕູດິໂອເພິ່ນ ນັ່ງຈ້ຳເບົ້າເລີຍເພິ່ນເຮັດ. ອັນນີ້ກໍສາວພອນເນາະ ທີ່ຄົນຊິມານ້ອງສາວຫຼ້າ ຊື່ແພນເນາະ ອັນນະ ຊື່ຕົວພໍ່ເບິດລະທ່ານຜູ້ຊົມ. ນີ້ກໍນາງເອກຄືເກົ່າ ນາງເອກປະຈຳອັນນີ້ນະ. ດີໃຈຂະໜາດແລ້ວ ຊິເມືອນີ້ເຕັ້ນດົງໆແລ້ວ. ມື້ມານີ້ໜ້າ ມື້ມານີ້ໜ້າຈັ່ງໃດ ໜ້າຈັ່ງໃດ ໜ້າ ມື້ມາລະໜ້າຈ່ອຍ ມື້ເມືອນີ້ເຕັ້ນດົງໆເມືອແລ້ວ ມ່ວນເນາະ ບໍ່ມີແຮງຊິຍ່າງເລີຍພີ່ນ້ອງເອີຍ. ແຕ່ກໍເຮັດຈັ່ງໃດບໍ່ໄດ້ເນາະ ຈຳເປັນ ຈຳເປັນ ແລ້ວກໍຈຳເປັນ. ເພິ່ນກໍສ້າງບ້ານເດ້ທ່ານຜູ້ຊົມ ເພິ່ນສ້າງບ້ານ ເຮືອນເພິ່ນໄດ້ຢູ່ປະມານ 50% ນີ້ແຫຼະ ເພິ່ນເລີຍຕ້ອງມາສູ້ງານຕໍ່ເນາະ ຫຼັງຈາກທີ່ເພິ່ນກັບເມືອເຮັດນາແຫຼະ. ຈັກເພິ່ນຊິສູ້ຈັກປີແຫຼະ ຈັກສູ້ຈັກປີນີ້? ຢູ່ນີ້ກໍ 6-7 ປີໄດ້ແຫຼະເນາະ. ໂອ້ ຢູ່ໄດ້ 6-7 ປີແລ້ວເນາະ. ຊິສູ້ອີກຈັກປີ? ຊິເຮັດໄປອີກຈັກປີ? ຈັກຊິກັບເມືອຢູ່ບ້ານ? ຄືຊິຫຼາຍປີ. ໂອ້ ຫຼາຍປີ ກວ່າຊິຕັ້ງເນື້ອຕັ້ງໂຕໄດ້. ເອີເນາະ ແມ່ນຢູ່. ຫາຜູ້ດຽວ ຫາຜູ້ດຽວ ມັນຫຼາຍນະ ພາລະຫຼາຍເນາະ ເປັນເອື້ອຍກົກໝູ່ນະທ່ານຜູ້ຊົມ. ແມ່ນ ນ້ອງພັດນ້ອຍໆ ບັດນີ້ຫາຜູ້ດຽວ ສອງຄົນ. ເຮັດເຮືອນອີກ ເຮັດໄຮ່ເຮັດນາອີກ ໂອ້ຍ ສຳມະປີນະ ຫຼາຍ ຫຼາຍຢ່າງ. ກໍຄື ເອີ ກໍຄືຂ້ອຍຕອນນ້ອງບໍ່ທັນໄດ້ໃຫຍ່ຫັ້ນແຫຼະເນາະ ພໍນ້ອງໃຫຍ່ ດຽວນີ້ກໍໄຄແດ່ແລ້ວ. ເພື່ອຊິແລ້ວເຮັດແຕ່ລະຢ່າງເນາະ ຫາຜູ້ດຽວກໍລຳບາກເຕີບຫັ້ນແຫຼະ. ຄ່ອຍເປັນຄ່ອຍໄປ ຄ່ອຍສ້າງໄປທີລະໜ້ອຍຫັ້ນນະ. ສ້າງທີລະໜ້ອຍ ນີ້ຍັງບໍ່ສິ້ນເນາະພີ່ນ້ອງ ສິ້ນຕອນໄປ ທີລະນິດທີລະໜ້ອຍ ຕໍ່ເຕີມກັນໄປ ຕໍ່ເຕີມກັນໄປ ມາຫາງານເກັບຫ້າເກັບສິບເນາະ. ບໍ່ມີສິບກັບຫ້າ ຊິເກັບຫຼຽນບາດ ຫຼຽນບາດກໍເອົາເຮີ້ຍ. ດຽວລໍນາງງາມມາກ່ອນ. ເມື່ອຍນັ່ງເມື່ອຍລໍ ແຕ່ລະຄົນຄ້ຳຄາງກັນເບິດແລ້ວ ເລີ່ມງ່ອຍລະທ່ານຜູ້ຊົມ. ນາງທຳໄມນານມາຂະໜາດນີ້ ຕົວກໍຍັງບໍ່ໄດ້ຊື້ເລີຍ ມາຍັງບໍ່ຮອດ ລົດຕິດຂະໜາດ ເພິ່ນວ່າເນາະ. ໂອ້ຍ ຕາຍ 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 ฉัນຈະເປັນລົມແລ້ວ ໜ້າໃຫຍ່ພໍໆ ອັນກະດົງພັດໂລດ ແຮມ ນັ່ງແລ້ວເດີ ຊິໄດ້ເຫັນໜ້ານ້ອງສາວຫຼ້າຢູ່ບໍ່ນໍ ມື້ນີ້ນໍ ທ່ານຜູ້ຊົມຊິໄດ້ເຫັນຢູ່ບໍ່ນໍ ຢ້ານບໍ່ໄດ້ເຫັນຢູ່ເນາະ ຜູ້ຂ້າເມື່ອຍແລ້ວເນາະທ່ານຜູ້ຊົມ. ນ້ອງກັບເອື້ອຍ ນ້ອງກັບເອື້ອຍ ອັນນີ້ເດ້ນ້ອງສາວຫຼ້າທ່ານຜູ້ຊົມ ສະບາຍດີແມ່ ສະບາຍດີແມ່ ອາຍ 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 ມີການອາຍເກີດຂຶ້ນເນາະທ່ານຜູ້ຊົມເນາະ ແລະ ສຳລັບຄລິບນີ້ເຮົາກໍຊິຂໍຈົບຄລິບພຽງສ່ຳນີ້ນະທ່ານຜູ້ຊົມ ຖ້າໃຜມັກກໍຢ່າລືມກົດໄລ ກົດແຊ ກົດຊັບສະໄຄຣບ ເພື່ອເປັນກຳລັງໃຈໃຫ້ສາວລາວແດ່ເດີເນາະ.